ମାଏଙ୍କର ଗର୍ଭର କଥା ତୁମକୁ ବୁଝେଇ କରି କହେମି ନାଇଁ କେଁ? ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନୀ ହୋ ଛଅ ଭାଗ ରଜ କୁଜେ ଏକ ଭାଗ ବୀର୍ଯ୍ୟ। ଆଗୋ ପାଣି ପବନ ମିଶ୍ରଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଯେ ଗର୍ଭବାସ। ମାତା ହୁଅନ୍ତି ଯେ ଗର୍ଭବାସ, ଶୁଣ ଶୁଣ ସୁଜନେ। ତମକୁ କହିଦେବି ହୋ, ତମକୁ କହିଦେବି, ତମକୁ କହିଦେବି ହୋ, ତମକୁ କହିଦେବି, ତମକୁ କହିଦେବି ସମୟ ମଧ୍ୟରେ, ଶୁଣ ଶୁଣ ସୁଜନେ। ହଁ। ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜୁଥିଲା। ଇ ମା, ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତତ୍କ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ। ଏ ମା, ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ହୋ ନନୀ 7 ମାସ ଯାଏ। ହଁ, ହଁ। ପିଣ୍ଡ ସିର୍ଜିନା ହୋଇଲା ହୋ, ଶୁଣ ଶୁଣ ଗେଲେ। ପିଣ୍ଡ ସିର୍ଜିନା ହୋଇଲା ହୋ, ଶୁଣ ଶୁଣ ଗେଲେ। ନନୀ ଲୋ, ମାତା ପିତା ଯୁକ୍ତ କାଳେ ବିହି ଲେଖି ଦେଇଛନ୍ତି କପାଳେ। ମାତା ପିତା ଯେନ୍ ସମୟରେ ଯୁକ୍ତ କରସନ୍, ହଏ, ହଏ। ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ି ପଡ଼ି ଯାଏସି। ଇଟା କେ ଫୁଲ ନେ ପଡ଼ସି ଗୋ? ମଖମେଲ ଫୁଲ। ମାଙ୍କର ଗର୍ଭ ଭିତରେ ଗୋଟେ ଭିତରେ ଫୁଲ ଥିସି, ଜାଣିଛ ତୁମେ? ହଁ। ଇ ପେଟ ଭିତରେ? ହଁ, ସେଟା ଗର୍ଭ ଫୁଲ କୁହାଯାଏ। ହଏ ଗୋ। ଯେତେବେଲେ ବ୍ରହ୍ମକେ 8 ଦିନ ପୁରି ଯାଏସି, ହଁ। 8 ଦିନ ପୁରଲା ମାତ୍ରକେ ଗୋଟେ ଜୀବ ସୃଷ୍ଟି ହେସି ଗୋ। ପେଟ ଭିତରେ। ହଁ, ତ ଭଗବାନ ବ୍ରହ୍ମଦେବ 56 କୋଟି ଜୀବ ଜନ୍ମ କଲେ। ହଁ, ହଁ। କୀଟ, ପତଙ୍ଗ, ତରୁ, ତରୁଣ ସମସ୍ତଙ୍କୁ ଜନ୍ମ କଲେ। ହଏ, ହଏ। ଆଉ ସେ ମଧ୍ୟରୁ ଦୁର୍ଲଭ ଜୀବନ ହେଲା ମଣିଷ ଜନ୍ମ। ହଁ। ଯେତେବେଲେ ବ୍ରହ୍ମା ମଣିଷଙ୍କୁ ତିଆରି କଲେ, କଲେ। କେତେ ଚିନ୍ତାରେ ତିଆରି କଲେ। ହଁ। ସର୍ବପ୍ରଥମେ କେନ୍ ଜିନିଷଟାକେ ଏଇ ଶରୀର ମଧ୍ୟରେ ଖଞ୍ଜିଥିଲେ ଜାଣିଛ? ଏ ମା, ଏନର ତେନର ସେଣ୍ଟର ନ ଅଛେ ଯେ ପହଲା ବଣକି ବନିଥିବା କେ ବଲସି। ତମର ଥୋତ ନା କରବା, ଏ ମଝାନୁ ପରେ ବନବା କଥା। ଦେଖ ତ। ଶୁଣ, କହିଦେଉଛି। କହ ଗୋ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ, ଆଗୋ ମହାଶୂନ୍ୟ ବୁଲାଇଲା ପୁଣ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଆଗୋ 18 ଦିନରେ ଏଇ କପାଳ ହେଲା, ଆଗୋ 27 ଦିନେ ମୋର କଣ୍ଠ ହୋଇଲା, ଆଗୋ 36 ଦିନରେ ଏଇ ମୁଖ ନିର୍ମାଣ, ଆଗୋ ଏଇ ଶରୀର ନିର୍ମାଣ କହୁଛି ଶୁଣ। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେଲେ ଶୁଣ ତାତ ବ୍ରହ୍ମ ଜ୍ଞାନ, ଗେଲେଇ ଲୋ। ହେଲେ ଶୁଣ ତାତ ବ୍ରହ୍ମ ଜ୍ଞାନ, ଗେଲେଇ ଲୋ। ନନୀ ଲୋ, ତ କାଣା ହେଇଛେ ଜାଣିଛ? କାଣା ହେଇଛେ? ଏ ସୁରୁ ନନୀ। ଆଗୋ 45 ଦିନ ଇ ନାସା ହୋଇଲା। ନାସା ହୋଇଲା। କେଁ ସାପ ହେଲା? ନାଗ ସାପ। ନାଗ ସାପ ବୋଇଲେ କେ? ଯେତେବେଲେ 45 ଦିନ ପୁରି ଯାଏସି, ମାଙ୍କର ଗର୍ଭ ଭିତରେ ଜୀବ ସୃଷ୍ଟି ହେଲା ସମୟରେ ଆମର ନାକଟା 45 ଦିନ ଭିତରେ ବନିଥିସି। ହଁ, ହଁ। ହଁ। ଆଗୋ 45 ଦିନେ ନାସା ହୋଇଲା, ଆଗୋ 54 ଦିନରେ ଇ କର୍ଣ୍ଣ ହୋଇଲା, ଆଗୋ 62 ଦିନରେ ଗୋ ଚକ୍ଷୁ ହୋଇଲା। ଏ ମା, ଚକ୍ଷୁ ବଲି ଦେଲେ ବି ନାଇଁ ହୁଏ, ପିଆଜ କଟା ଚକ୍ଷୁ ସେ ହେଲା କି ସେ ବୋକା ପୂଜା ଚକ୍ଷୁ ଆଜ୍ଞା? ଚକ୍ଷୁ ବୋଲନ୍ତେ ନୟନ। ନୟନ ବେଲେ ଆମର ଆଖି। ଆଖି। ଆଗୋ 62 ଦିନରେ ଇ ଚକ୍ଷୁ ହୋଇଲା। ହୋଇଲା। ଏ ମା, 72 ଦିନରେ ହୃଦୟ କଲା। ଆଗୋ ନାଭି 81 ଦିନେ ହୋଇଲା। ଏ ମା, 90 ଦିନରେ ନନୀ ଆମର ଗୁହ ଦ୍ୱାର ହେଲା। 90 ଦିନରେ ଗୋ ନନୀ ଆମର ଲାଟ୍ରିନ୍ ବାଥରୁମ ହେଲା। ସାରା ଦେଲ ନା? ନେଇ ଦେବାର, ଖାଲି ଟିନା ଫିକି ଫିକି। ପିଲା ଖାଲି ଅଯଥା କଥା କହେସନ୍ ଲୋ। ହଇ ଗୋ, ଇହାଦେ ଆମେ ଘରଟେ ବନେଇଛୁଁ ଏଇଟା ଦେଖ। ତମକୁ ବୁଝେଇ ଦଉଛେ ଘର। ଘର ଆନା ଜାନା ହେବା ପାଇଁ ବାଡ଼ ଦୁଆର ଝରକା ଛାଣିଛୁଁ। ହାବା ପବନ ଯିବା ବୋଲି କରି ଚେଲି କଣା ମାନେ ଇହାଦେ ପର୍ଯ୍ୟନ୍ତ ନେଇ ଛୁଟବାର। ନେଇ ଛୁଟବାର ତାଲ ଗୋ। ଯେନ୍ତା କଣା ମାନେ ଛାଣିଛନ୍ କି? ହଁ, ହଁ। ଆମକୁ ମଣିଷ ଜନ୍ମ ଯେତେବେଳେ ତିଆରି କରିଛନ୍, ମଣିଷଙ୍କର ଶରୀର ମଧ୍ୟରେ ଠିକ ସେନ୍ତା 13ଟା କଣା ଛାଣିଛନ୍। ଛାଣି ଦେଇଛନ୍। ଓହେ ରେ ବେଡ଼ି, ଇ ଚାଲତେ ଚାଲତେ ହଲ ଝଟଲେ ହେଇଗଲେ ଯେ ଖୁନ ଗଦେଇ ଯୁଛେ, ଆରୁ ମାନେର ଶରୀର ନେ 13ଟା କଣା ଅଛି। ହଁ, ଯାହା କହମି ମୁଇଁ ପୁରାଣର କଥା କହମି। ହଇ ଗୋ। ହାଡ଼େ ନା ଗୋ। ଏବେ ରହନୁ, ଯେନ୍ତା ବଡି ବନାମି ଯେ। ତ, କାଁ ବଏଲ? 13ଟା କଣା ଅଛି। ପୁରାଣ ସହିତ ପ୍ରମାଣ ଦେଇକରି ଇ ସଭା ମଧ୍ୟରେ ମୁଇଁ ଦେଖେଇ ଦେବି। ଦେଖେ ଦେଖ। ଶୁଣୁ ତ, ମୁଇଁ ତମକୁ କହ। ତୋକେ ଇନ ଥାଇ କରି ତୁମେ ଗଣୁଥ ବୋଲି। ହଁ, ହଁ। ଆମର ଦୁଇଟା ଆଖି। ଦୁଇ ହେଲା। ଦୁଇଟା ନାକ। ଚାର ହେଲା। ଦୁଇଟା କାନ। ଛଅ ହେଲା। ଦୁଇଟା ସ୍ତନ। ଆଠ ହେଲା। ଗୁହ ଦ୍ୱାର ଗୁଟେ, ମୂତ୍ର ଦ୍ୱାର। 10 ହେଲା ଗୋ। ଶରୀର ମଧ୍ୟରେ ଏଇ ଲୋମରେ ଗୁଟେ କଣା ରହେ। 11 ହେଲା। ଲୁମ ନେ ଗୁଟେ କଣା ଥିବା। ବୋଇଲେ ଖରା ମାସ ଦେଖବ ନୁ, ଏନ୍ତା ପାଣିଆ ଅଂଶରେ ଝାଲିଆ ଅଂଶଟା ବୋହି ଯାଏସି ଯେ। ଆମର ତୁଣ୍ଡ ଗୁଟେ। 12 ହେଲା। ତାଲୁକାରେ ଗୁଟେ କଣା ରହେ। 13 ହେଲା ଗୋ। ତୁମେ କାଏଁ ଯେ ହସୁଥିସ ମୋର କଥା କହ? ଶୁଣ। କହ। ମା ଯେତେବେଲେ ଗର୍ଭବାସ ଥିସନ୍, ହଁ, ହଁ। ମାକୁ ବାପା ମାନେ ସୁନ୍ଦର ସୁନ୍ଦର ଖାଇବା ପାଇଁ ଆଣି ଦେସନ୍। ହଇ ଗୋ। ସେଓ, ଅଙ୍ଗୁର, କାଜୁ, କିସମିସ, ମୋର ଛୁଆ ଭଲ ହେବା ବୋଲିକରି। ସେ ଗର୍ଭ ଭିତରେ ଯେନ୍ ଛୁଆ ଥିସି, ସେଟା କାଣା ଖାଇ କରିଥିସି? ଓଏ ଗୋ, ଛୁଆ ଆର୍ କାଣା ଖାଇବା? ଚା କି ପାରୁଟି ଖାଇବା ଛୁଆ ଲୋକ। ମାତା ଯେଉଁ ଭୋଜନ କରେ ଆହାର, ଭକିଲା ଆହାର ତାଲୁକା ଦ୍ୱାର। ମାତା ଯେନ୍ ଭୋଜନ ଖାଉଥିସନ୍, ସେଟା ଇ ତାଲୁ ଆଡୁ ଛୁଆକୁ ପ୍ରସବ ହେସି। ହଏ, ହଏ। ତେଣୁକରି ତାଲୁକା ବ୍ରହ୍ମରେ ଗୁଟେ କଣା ଥାଏ। ହଁ। ଏନ୍ତା କରି 13ଟା କଣା। 13ଟା କଣା। ଆଗୋ ହସ୍ତ ହେଲା ବିଶା 100 ଦିନରେ। ଦିନରେ। ଆଗୋ 205 ଦିନେ ହୋଇଲା ପାଦ। ଆଗୋ 210 ଦିନେ ହେଲା ଅଙ୍ଗୁଲି। ଆଗୋ 310 ଦିନେ ମୋର ହେଲା କେ ନଖ। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇସି ସ୍ଥିତ। ବୁଝିଲ? ପୁରାଣ ହେଲା ଅମୂଲ୍ୟ ରତ୍ନ ନିଧି। ହଁ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମ୍ଭର। ହେ ଗେଲେଇ ଲୋ ମୋର ନଣନ୍ଦେ ହୋ, ହେଲେ ଶୁଣୁଥିବ ଧୀର ଧୀର। ହେଲେ କୁଟେନ ମୁଣ୍ଡା ଗୁରୁର ଘର। साजन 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 तेरे साजन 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 तुझे दुल्हन बना। ତୋର ମା କେ ତତେ ଟୁକିଲ ଜନମ କରିଥିଲା? କରୁଥିଲା ନା, ମୁଇଁ ନାଇଁ ବନି, ନେଲେ ଅଧା ଫିଟିଂ ହେଇଥିଲା ନା ମୋର୍ ତେ, ଜାନୁଛୁ ତ। ହଁ। ଏ! ନା। ବସଲା କାଏଁ? ବସବାଟା ନାଇଁ ଦେଖବା? ଏତେ ଲୋକ ବସିଛନ୍, ତମକୁ ନାଇଁ ଦିଶବା? ତୋର ନନୀର ବସି ଗୋଟେ ଦୁସରି। ବୋଇଲେ କେନ୍ତା କି ଗଲା ମାସର 13 ତାରିଖ ନୁ କଁ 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 କରୁଥିଲା, ନାଇଁ ବସିଥି। ଏଟା କୁକୁର ଏଠି। କ, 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 କ। ଏ ସୁର ନାନୀ। ଆମର ଦାଦା ଜଣେ 100 ଟଙ୍କା ପ୍ରଦାନ କଲେ। ହଁ। ମା ମହାଲକ୍ଷ୍ମୀ ତାଙ୍କୁ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦେ କବାର। ହରି ବୋଲ। ଆହେ ପ୍ରଭୁ ଶ୍ୟାମ ସୁନ୍ଦର। ହଁ। ଏଟା ଭଗବାନକେ ସ୍ମରଣା କରୁଛନ୍। ହଇ ଗୋ। ଆହେ ପ୍ରଭୁ ଶ୍ୟାମ ସୁନ୍ଦର, ଆଖି 16 ଗୋଟି, ଜିହ୍ବା 15, ମୁଣ୍ଡ ଆଠ ଗୋଟି, ଚରଣ ଦୁଇ, ଏହା କହିଦେବ ରମାକାନ୍ତ ଭାଇ। ଏହା କହିଦେବ ରମାକାନ୍ତ ଭାଇ। ଆହେ ବାବୁ ଶ୍ୟାମ ସୁନ୍ଦର, ଆଖି ଚାରି ଗୁଣ୍ଡା ହେ ମୁଣ୍ଡ। ବୁଝିପାରୁଛ? ନାଇଁ ମା, मेरे को ଆହେ ପ୍ରଭୁ ଶ୍ୟାମ ସୁନ୍ଦର, ଆଖି 16 ଗୋଟି, ଜିଭ୍ୟା 15। ହଁ। ସେ ଜୀବର ଆଖି 16ଟା ଥିବାର ଅଛି। ହଇ ଗୋ। ଜିଭଟା 15ଟା ଥିବାର ଅଛି। ହଁ। ମୁଣ୍ଡ ଆଠଟା ଥିବାର ଅଛି। ହଁ। ଚରଣ ଦୁଇଟା ଥିବାର ଅଛି। ଇଟା ବୁଝେଇ କରି କହବ ରମାକାନ୍ତ ଭାଇ। ହଇ ଗୋ। ରମାକାନ୍ତ ଭାଇ, ଏ କଥା ଦେବ ବୁଝାଇ, ଆରୁ ତୋର ନନି ଆରେ ମୁଇଁ।